أسعد الله أوقاتكم مشاهدينا أينما تكونوا. نلتقيكم وحلقة جديدة من برنامج برستيج. ضيف حلقة اليوم فنانة تستمد تجربتها الإبداعية في فن التشكيل من ذلك الإرث الكبير من الفنانات العراقيات المبدعات التي تركن بصمة قوية في لوحة التشكيل العراقي. تابعونا. رجعنا لكم مشاهدينا الكرام مرة أخرى مع ضيف حلقة اليوم، الفنانة التشكيلية شميران ميخائيل. أهلا وسهلا بيك. ܒܫܝܢܐ ܒܝܟܝ ܘܒܚܘܪܙܟܝ ܫܦܝܪܐ، ܘܗܝ ܪܒܐ ܒܣܝܡܬܐ ܩܡ ܦܩܕܬ ܠܝ ܐܬܝܢ ܐܕܝܘܡ ܓܘ ܕܐܗܐ ܚܘܪܙܐ ܓܘ قناة عراقية سريانية. أهلا وسهلا بك. فنانتنا اليوم، بداية حوارنا راح يكون: كيف بدأتي فن التشكيل وكم عمر لديك؟ ܗܠܒܬ ܐܢܐ ܫܘܪܐ ܠܝ ܓܪܫܬܐ ܕܫܟܠܐ ܡܢ ܐܢܐ ܫܢܝ 19 ܫܢ̈ܐ ܝܢ ܗܘܐ. ܫܘܪܐ ܠܝ ܒܪܣܡܐ، ܪܣܡܢ ܗܘܐ ܟܠ ܡܢܕܝ ܕܚܙܢ ܗܘܐ ܠܗ ܚܕܪ̈ܘܢܝ، ܪܣܡܢ ܗܘܐ ܠܗ، ܚܙܢ ܗܘܐ ܠܗ، ܘܚܕ ܚܕ ܓܗܐ ܕܐܟܝ ܬܢܝ، إحساس ܕܒܪܢܫܐ ܕفنان ܐܝܬ ܗܘܐ ܠܝ إلهام، ܪܣܡܢ ܗܘܐ ܪܒܐ ܡܢܕܝܢ̈ܐ ܕܚܙܢ ܗܘܐ، ܡܚܒܢ ܗܘܐ ܐܝܟ ܒܫܢ̈ܐ ܐܬܪܚ ܗܘܐ ܒܝܗ. مثلا ܕܐܢ ܫܢ̈ܐ ܕܝܚ ܗܘܐ، ܕܝܢ ܗܘܐ ܓܘܗ، مثلا ܐܝܟ ܪܣܡܢ ܗܘܐ شخصيات، portrait، ܡܐܟ ܙܡܪ̈ܐ ܕܡܚܒܢ ܗܘܐ ܠܗܘܢ ܗܝ ܥܕܢܬܐ، ܐܘ ܚܕ فنان ܚܙܢ ܗܘܐ ܠܗܘܢ، ܐܘ ܚܙܢ ܗܘܐ ܚܕ حلقة ܝܢ قصة، ܪܫܢ ܗܘܐ ܒܝܗ، ܡܨܝܢ ܗܘܐ ܗܝ ܥܕܢܬܐ ܗܪ ܓܪܫܢ ܗܘܐ ܫܟܠܐ ܘܡܕܥܢ ܗܘܐ، ܡܡܛܢ ܗܘܐ ܬܚܡܢܬܝ ܒܕܐܢܝ ܫܟܠܐ، ܬܚܡܢܝܬ̈ܐ ܕܚܙܢ ܗܘܐ ܠܗܘܢ. نعم. شميران، لمن تنتمي إبداعيا؟ إبداعيات ܕܝܝ ܐܬܐ ܠܗܘܢ ܗܡ ܡܢ ܫܘܪܝܐ ܕܝܢ ܗܘܐ ܓܘ ܟܪܟܘܟ، ܐܝܬ ܗܘܐ ܠܝ ܚܕ، ܝܥܢܝ، ܕܐܟܝ ܬܢܝ إلهام وإحساس ܕفنان، ܗܘ ܫܒܩ ܠܟܝ ܒܕܥܬ ܓܘ ܦܘܠܚܢܟܝ، ܓܘ رسم، ܓܘ رسم ܕܫܟܠܐ، ܠܘܚܐ ܡܘܕܝ ܦܠܛ، ܡܨܢ ܗܘܐ ܪܣܡܢ ܗܘܐ، ܐܝܟ ܗܠ ܘܗܠ ܕܙܡܪܐ، ܗܠ ܘܗܠ ܕشاعر، ܟܬܘܒܢܐ، ܟܬܒܐ، ܗܘ ܫܒܩ ܠܟܝ ܗܘܝܬ مبدعة ܓܘ ܕܐܗܐ ܐܘܪܚܐ ܕܒܪܫܚܐ ܕفن، فن ܒܟܠ ܐܘܪ̈ܚܬܗ ܫܒܩ ܠܟܝ مبدعة مادام ܐܢܬ ܡܚܘܒܐ ܕܐܘܐ ܡܢܕܝ. نعم. ست شميران، بمن تأثرتي من الأسماء تشكيليا في الفن؟ ܗܡ ܐܢܐ ܡܢ ܫܘܪܝܐ، ܝܥܢܝ، ܡܘܚܒܬܢ ܗܡܫܐ ܫܡܢ̈ܐ ܓܘܪ̈ܐ ܗܘܝܐ ܝܢܐ، ܐܝܢܐ ܡܐܟ سلفادور دالي، ܡܐܟ ليوناردو دافنشي ܘفان كوخ ܘبيكاسو، ܘܗܠ ܐܕܝܐ ܐܢܐ ܪܒܐ ܡܚܒܢ ܠܗܘܢ. نعم. فقط هذول الفنانين اللي حضرتك أبدعتي في فنهم؟ ܐܝܢ ܗܠܒܬ ܐܝܬܢ فنانين ܐܘܦ ܥܝܪ̈ܩܝܐ ܡܐܟ فائق حسن ܘخالد رحال وغيره من فنانين، ܐܝܟ جواد سليم النحات، ܐܢܝ ܟܠܗ ܣܘܕܢ̈ܐ ܝܢܐ ܦܠܚܢ̈ܐ. ܐܚܟܝ مثلا ܐܝܟ فائق حسن معروف ܝܠܗ ܒܪܣܡܬܐ ܕܣܘܝܣܘܬܐ ܗܘ، ܘܟܠ ܚܕ ܐܝܬ ܠܗ اتجاه ܕܝܗ. ܝܥܢܝ ܐܢܐ مثلا ܠܐ ܡܚܒܢ مثلا ܐܝܟ فائق حسن ܗܘܚ ܐܚܟܝ ܪܣܡܚ ܫܟܠܐ ܕܣܘܝܣܘܬܐ. ܐܢܐ ܡܚܒܢ تنويع ܓܘ ܐܘܪܚܐ ܕܓܪܫܬܐ ܕܫܟܠܐ. ܝܥܢܝ ܡܐܟ ܕܐܢܝ ܬܢܘܝܢ ܩܬܟܝ ܐܢ فنانين ܐܚܪ̈ܢܐ ܫܩܠܢ ܡܢ ܟܠ ܚܕ ܚܕ ܡܕܪܫܬܐ ܕܝܠܗ ܦܘܠܛܐ، ܐܝܟ style ܕرسم ܕܝܗ، اتجاه ܕܝܗ ܫܩܠܢ ܘنوعن ܒܝܗ. نعم. ܗܕܟܐ. حضرتك لأي مدرسة تنتمين بالفن التشكيلي؟ ܚܙܝܬܐ ܝܢ ܐܝܢ مدرسة الفن التشكيلي ܠܐ ܟܠܝܐ ܓܘ ܚܕ ܥܕܢܬܐ. ܐܢܐ ܒܝܢ ܥܕܢܬܐ ܠܥܕܢܬܐ ܫܚܠܦܢ، ܝܥܢܝ ܓܘ مدارس تشكيلية، ܡܘܕܟܪܝ ܩܬܟܝ ܡܐܟ بيكاسو تكعيبي ܗܘܐ. نعم. ܐܝܬ ܗܘܐ ܥܕܢܬܐ ܡܚܒܢ ܗܘܐ ܪܣܡܢ ܗܘܐ تكعيبي، ܐܝܬ ܥܕܢܬܐ ܡܚܒܢ ܪܣܡܢ واقعي ܪܣܡܬܢ، فمدارس ܪܒܐ اتجاهات ܕܝܗ ܐܝܬܢ. فܚܕ ܚܕ ܓܗܐ ܕܝ ܒܬܠܬܢ ܥܕܢܬܐ ܒܪܣܡܢ حداثة. ܝܥܢܝ فمدارس ܪܒܐ ܝܢܐ، ܐܢܬ ܐܝܡܢ ܩܛܥ ܚܝܠܟܝ ܦܠܚܐ ܠܚܕ ܥܕܢܬܐ ܒܫܩܠܐ ܠܦܘܠܚܢܐ ܕܐܗܐ ܐܢܬ ܡܘܕܝ ܒܪܓܫܐ، ܡܘܕܝ ܝܠܗ ܩܘܪܒܐ ܡܢܟܝ، ܩܕ ܡܨܬ ܡܡܛܝܐ ܨܠܡܢܬܟܝ ܒܕܐܗܐ ܐܘܪܚܐ، ܒܕܐܗܐ ܡܕܪܫܬܐ ܡܢ ܕܐܢܝ فنانين. نعم. رغم كونك أنك يعني تدرسين الإعدادية، لكن اخترتي طريق الرسم، ولماذا؟ ܗܠܒܬ ܐܢܐ ܩܪܝ ܠܝ ܩܐ إعدادية، ܣܒܒ ܐܚܢܢ ܝܙܚ ܝܕܥܬ ܓܘ ܐܬܪܢ المعدلات ܝܙܚ، ܘܗܠܒܬ ܐܢܐ ܩܪܝܬܘܢ ܠܐ ܡܢ ܟܠ ܕܠܒܝ ܘܠܐ ܡܚܒܬܝ. ܐܝܢܐ ܗܠܒܬ ܗܘ ܡܢܕܝ ܕܡܚܒܢ ܗܘܐ ܠܗ ܝܗܘܐ ܓܪܫܬܐ ܕܫܟܠܐ، ܝܥܢܝ رسم ܝܠܗ موهبة ܩܬܝ، ܚܠܬ ܡܢ ܡܪܝܐ ܘܐܢܐ ܪܫܢ ܒܝܗ أنه ܐܝܬ ܠܝ ܐܘܐ ܡܢܕܝ. ܐܝܬ ܠܝ إحساس ܕرسم، ܐܝܬ ܠܝ ܚܕ شغف ܓܘܪܐ ܓܘ ܕܐܗܐ ܦܘܠܚܢܐ. فܦܠܚ ܠܝ ܐܠܗ ܡܢ ܙܥܘܪܬܐ ܦܠܚܬܢ ܐܠܗ ܘܗܠ ܐܕܝܐ ܦܠܚܢ ܘܦܝܫܢ ܦܠܚܐ. نعم. حضرتك، يعني برأيك هل يحصل الفنانون المحافظات على نفس الاهتمام إعلاميا؟ ܗܡ ܡܢ ܩܕܡܬܐ ܐܝ ܕܝܕܥܢ ܗܘܐ ܐܢܐ ܓܘ ܟܪܟܘܟ ܠܐ ܝܘܢ ܡܚܙܝܬܐ ܗܕܟܐ، ܝܥܢܝ ܬܚܡܢܬܐ ܓܘܪܬܐ ܩܐ فنانين، ܐܘ ܠܐ ܝܕܥܢ ܗܘܐ أصلا ܐܝܬ ܗܘܐ ܪܒܐ، ܝܥܢܝ، ܐܚܬܢܝܢ ܐܝܟ فنانين، ܠܐ ܝܘܚ ܗܘܐ ܡܐܟ ܒܓܕܕ، ܒܓܕܕ ܝܗܘܐ عاصمة، ܝܥܢܝ ܟܠܗ فنانين ܣܗܡܐ ܙܘܕܐ ܠܐܟܐ ܝܗܘܐ ܓܘ ܒܓܕܕ. ܠܐ ܡܢܫܝܬ كلية فنون ܠܐܟܐ ܝܗܘܐ، معاهد ܐܝܬܢ فنون ܠܐܟܐ، ܓܘ ܟܪܟܘܟ ܠܝܬ ܗܘܐ ܐܢܐ ܡܢܕܝܢ̈ܐ. ܩܕ ܠܝܬ ܗܘܐ ܗܝ ܬܚܡܢܬܐ ܓܘܪܬܐ ܒܝܗ. ܝܥܢܝ إذن ܐܟܘ اهتمام؟ ܠܐ ܝܗܘܐ ܪܒܐ، ܐܚܟܝ ܗܕܝܐ ܒܕܐܗܐ ܥܕܢܐ، ܒܕܐܗܐ ܙܒܢܐ ܥܒܕ ܠܗܘܢ ܒܚܫܒܢ كلية ܐܝܬܢ ܗܕܝܐ ܓܘ ܟܪܟܘܟ. ܘܐܢܐ تواصل، ܐܢܐ إعلام ܐܝܬܢ، إعلام ܐܢܐ ܗܕܝܐ ܐܝܬܢ ܚܝܠܢܐ من خلال ܕܐܢܐ internet. ܒܘܫ ܬܚܡܢܬܐ ܐܝܬܢ. نعم. حدثينا اليوم عن المشاركات اللي حضرتك أنت شاركتي بيها من المعارض واللوحات اللي حضرتك رسمتيها في المعارض. ܗܡ ܐܢܐ ܥܒܕܬܢ معارض شخصية ܪܒܐ، ܐܢܐ معارض شخصية ܐܝܬܠܗܘܢ ܚܕ ܕܐܟܝ ܬܢܝ، ܚܕ ܡܢܕܝ ܪܒܐ، ܝܥܢܝ ܠܐ ܡܨܢ ܬܢܚ ܐܘܐ معرض ܒܘܫ ܨܦܝܝ ܝܠܗ ܡܢ ܕܗܘ ܐܚܪܢܐ. ܗܠܒܬ ܟܠ معرض ܐܝܬܠܗ قيمة فنية ܕܓܢܗ، مثلا ܐܘܪܚܐ ܕܓܢܗ. ܟܠ معرض ܦܠܚܬܘܢ ܪܫܬܘܢ ܒܝܗ ܚܕ ܡܢܕܝ. ܘܟܠ ܚܕ ܟܣܠܝ ܚܕ ܪܡܬܐ ܝܠܗ، ܚܕ ܦܨܘܠܬܐ ܒܘܫ ܦܫܩܢ ܠܩܕܡܐ. ܣܒܒ ܟܠ معرض ܐܢܐ ܒܘܫ ܒܝܠܦܢ ܙܘܕܐ، ܒܘܫ ܗܘܝܐ ܝܠܗ، ܬܢܝܢ ܐܝܟ ܬܢܚ، علاقات ܒܝܕܥܝܢ ܪܒܐ فنانين، فنانين ܒܝܕܥܝܢ ܒܕܐܢܐ معارض ܕܝܢ ܥܒܕܐ. ܐܘܦܢ ܫܪܟܬܝ ܓܘ ܚܕ معرض ܐܚܪܢܐ، ܐܘܦܢ ܠܐ ܝܗܘܐ ܕܝܝ، ܐܝܢܐ ܐܘܐ معرض ܫܒܩ ܠܝ ܬܦܩܢ ܒܪܒܐ ܡܢܝܗܝ ܘܝܠܦܢ ܪܒܐ ܡܢܝܗܝ ܘܚܙܢ ܡܢܝܗܝ ܘܕܐܟܝ ܬܢܝ، ܐܙܠܢ ܠܩܕܡܐ ܒܘܫ ܪܒܐ. نعم. حضرتك كم معرض شاركتي في لوحاتك الفنية؟ ܝܥܢܝ ܟܡܐ معارض شخصية، ܝܥܢܝ شخصية. شخصية ܗܠ ܐܕܝܐ ܥܒܕܬܢ ܐܫܬܐ معارض شخصية، آخر معرض تشكيليات، آخر معرض تشكيليات شميراني ܝܗܘܐ، ܥܒܕ ܠܝ ܗܘ ܐܚܪܝܐ، ܘܫܘܪܟܬܢ ܪܒܐ معارض، تقريبا ܚܕ 23 معرض ܐܢܐ ܫܘܪܟܬܢ ܡܢ ܪܒܐ فنانين، ܪܒܐ ܕܘܟܢ̈ܐ. ܘܐܢܐ معارض، ܗܘ معرض ܐܚܪܝܐ ܕܫܘܪܟ ܠܝ ܓܘ تشكيليات عراقيات. نعم. حضرتك تنتمين إلى جمعيات واتحادات أو ورش. برأيك شنو هذا التنوع اللي حضرتك أنت تتنوعين به؟ ܐܘܢ تنوع ܪܒܐ ܣܘܕܢܐ ܝܠܗ ܡܢ ܟܠܗ، ܠܐ ܐܚܟܝ ܐܢܐ ܦܝܫܐ مجرد فنانة تشكيلية. ܐܢܐ فنانة تشكيلية ܥܒܪܬܢ ܓܘ جمعية، ܥܒܪܬܢ ܓܘ نقابة، ܥܒܪܬܢ ܓܘ ورشة ܠܘܩܐ، ܟܠܗ ܗܘܐ فني ܝܠܗ ܗܝ بتخصص ܕܝܝ كفنانة تشكيلية. ܐܝܢܐ ܓܘ مثلا اتحاد، ܐܝܬܠܢ اتحاد النساء الآشوري، ܥܒܪܬܢ ܐܢܐ ܟܐܬܘܪܝܬܐ ܓܘ ܢܫ̈ܐ كفنانة ܓܪܓ ܥܒܪܢ ܓܘ ܕܐܗܐ ܚܘܝܕܐ، ܩܕ ܗܘܝܢ ܡܢܝܗܝ، ܩܕ ܗܘܝܢ ܡܕܥܝܢܬܐ ܕܐܘܡܬܝ، ܒܢܬ̈ܐ ܕܐܘܡܬܢ، ܢܫ̈ܐ ܕܐܘܡܬܢ ܝܢܐ فنانات ܐܝܬܠܗܘܢ. فنانات، نعم. حضرتك أنت مدرسة، يعني مدرسة في إحدى المدارس التعليمية. كيف توضحين اليوم التعليم للطلاب؟ ܗܡ ܡܢ ܡܠܦܬܐ ܕܝܣܘ، ܐܣܟܘܠܝܐ ܕܐܗܐ ܥܕܢܐ، ܒܘܫ ܗܣܢܝ ܗܘܝܐ ܝܠܗ ܡܢ ܩܕܡܬܐ. ܩܡܘ؟ ܩܐ ܐܘܐ YouTube ܗܕܝܐ ܪܒܐ ܡܠܘܦܐ ܝܠܗ. ܝܥܢܝ ܐܬܢ ܒܪܣܡܬ ܚܕ ܡܢܕܝ ܡܨܝܬ ܬܢܝܬܢ ܐܘܐ ܐܝܬܢ ܓܘ YouTube ܡܨܝܬܘܢ ܚܙܝܬܘܢ. ܐܢܐ ܡܚܙܘܝܘܟܘܢ ܐܘܪܚܐ ܚܕ ܡܢܕܝ ܙܥܘܪܐ، ܬܢܝܢ ܕܘܪܘܢ ܚܙܝܡܘܢ ܓܘ YouTube، ܚܙܝܬܘܢ، ܡܫܟܚܝܬܘܢ، ܒܝܠܦܝܬܘܢ بتعمق ܗܘ ܕܒܥܐ ܝܠܦ ܒܘܫ ܙܘܕܐ. نعم. ܗܠܒܬ ܗܕܝܐ ܪܒܐ ܒܨܦܝܝ ܝܠܗ. بهاي الطريقة يعني تكون؟ ܗܐ، ܗܐ. نعم. ܡܠܦܬܐ ܘܗܕܝܐ مدرسة ܟܠܗ تقريبا، ܝܥܢܝ ܚܕܟܡܐ ܐܢ ܐܗܠܝ ܐܝܬܠܗܘܢ مثلا ورشات، ܐܝܬܠܗܘܢ معارض ܥܒܕܝ ܠܗܘܢ، ܐܘܦ ܕحكومي، ܕܗܘܟܡܐ ܥܒܕܐ ܝܢܐ معارض ܪܒܐ ܩܐ طلاب. نعم. ܝܥܢܝ ܪܒܐ ܐܝܬܢ تشجيع ܚܝܠܢܐ، ܣܒܒ ܗܕܝܐ ܪܒܐ ܒܩܪܝܐ ܝܢܐ فنون وتربية. حضرتك لديك مشاركة في معرض التراث، ما هي، يعني، الملامح اللي حضرتك توجهيها من خلال اللوحات؟ ܗܡ ܡܢ ܫܘܪܟ ܠܝ ܓܘ معرض التراث، تراث يمثل ܐܘܢ، ܝܥܢܝ ܠܒܫܬܢ، ܐܟܠܬܢ، ܡܬܘܬܢ، تاريخ ܕܝܢ، حضارات ܕܝܢ، ܐܢܝ ܡܬܠܚ ܠܗܘܢ ܟܠܗ ܓܘ معارض ܕܝܢ، ܓܘ ܥܒܕܚ ܠܗܘܢ ܒܣ تراث. تكون بهاي الطريقة يعني؟ ܗܐ، ܟܠ ܚܕ ܒܟܐܦܗ ܡܘܦܫ. ܐܢܐ ܡܢ ܚܕ ܡܢ اللوحات ܫܘܪܟ ܠܝ زي الألقوش مثلا، ܐܝܬ ܗܘܐ ܚܕ ܪܣܡ ܠܗ ܡܬܐ، ܐܝܬ ܠܗ ܚܕ ܥܕܢܐ ܦܝܬܐ ܕܠܚܡܐ، ܐܢܝ ܟܠܗ تقاليد ܕܝܢ، ܦܥܒܪܚ ܒܝܗ بلوحات ܕܝܢ ܡܢ تراث ܕܡܬܘܬ̈ܐ. نعم. حضرتك اليوم كيف يمكن استعادة الثقافة المسيحية لرموزها والاحتفاء بهم؟ ܗܡ ܡܢ ܐܝܐ ܓܪܓ ܦܝܫܐ ܗܡܫܐ ܡܠܦܚ ܩܐ ܝܠ̈ܐ ܕܝܢ ܘܝܠܢ إنه ܐܚܢܢ ܐܝܬܠܢ ܢܝܫܢܩ̈ܐ ܓܪܓ ܗܡܫܐ ܬܚܪܚ ܠܗܘܢ ܘܡܠܦܚ ܠܗܘܢ ܘܡܕܟܪܚ ܠܗܘܢ ܒܝܗ ܩܕ ܦܝܫܝ ܚܡܝ ܠܗܘܢ ܩܐ ܝܠ̈ܐ ܕܐܬܝ، ܠܐ ܦܝܫܝ ܛܠܝܩ̈ܐ. زين. حضرتك عملتي مسؤولة ورشة القديس توما. رسم وتعليم ثانوية القديس توما الأهلية. حدثيني عن حضرتك هاي التجربة اللي أنت قمتي بيها. ܗܠܒܬ ܐܝܐ ܚܕ ܦܪܣܬ ܪܒܐ ܓܘܪܬܐ ܗܘܐ ܩܬܝ، ܐܢܐ فنانة تشكيلية ܝܘܢ ܗܘܐ، ܗܘܝܐ ܒܣܝܡܬܐ مديرة ܕقديس توما ܡܣܝܪܐ، ܦܘܩܕ ܠܗ ܩܬܝ ܐܙܠܢ ܗܘܐ، ܗܘܝܢ ܗܘܐ ܪܒܝܬܐ ܬܡܐ، ܚܕ تجربة ܚܕܬܐ ܗܘܐ ܓܘ ܚܝܝ ܪܒܐ، ܐܝܢܐ ܡܢܗ ܦܠܛ ܠܝ ܝܠܦܬܐ ܘܡܘܠܦܬܐ ܪܒܐ ܐܣܟܘܠܝܐ. ܘܒܬܪ ܗܕܐ ܗܘܐ ܠܝ مسؤولة ܕܘܪܫܐ، ܣܒܒ ܐܢܐ تخصص ܕܝܝ ܐܢܝ ܕܐܟܝ ܥܒܕܢ معرض، ܕܐܟܝ ܢܣܩܢ، ܕܐܟܝ ܢܙܡܢ، ܘܗܝ ܥܕܢܐ ܟܐ ܡܠܦܢ ܠܗܘܢ ܐܣܟܘܠܝܐ ܡܘܕܝ ܓܪܓ ܥܒܕܝ ܩܐ معرض، ܡܘܕܝ ܕܐܟܝ ܦܠܚܝ. زين. الفترة اللي حضرتك أنت كنتي بهذا المكان، ايش قد الفترة اللي عملتي بيها؟ ܓܘ مدرسة ܝܥܢܝ؟ نعم. ܐܢܐ ܗܕܝܐ ܝܥܢܝ ܟܡܐ ܐܝܬܠܝ ܫܢ̈ܐ ܓܘܗ ܕܝܘܢ ܦܠܚܐ، ܬܡܢܝܐ، ܫܒܥܐ ܫܢ̈ܐ ܗܠ ܐܕܝܐ ܕܝܘܢ ܓܘܗ. يعني فترة قصيرة نقول؟ ܗܐ، ܝܥܢܝ ܬܙܐ، ܝܥܢܝ ܫܒܥܐ ܫܢ̈ܐ ܠܐ ܙܘܕܐ، ܘܒܚܝܠܐ ܕܐܠܗܐ ܦܝܫ. المرأة العراقية اليوم كيف تكون، تستحق أن تكون، يعني تستمد حقوقها الأدبية والعلمية؟ اليوم كيف تحصل المرأة العراقية على هذه الحقوق؟ ܗܡܢ ܐܕܝܐ ܐܗܐ ܥܕܢܐ ܘܐܗܐ ܙܒܢܐ ܐܢܐ ܒܚܙܝܐ ܝܘܢ ܢܫ̈ܐ ܪܒܐ ܚܝܠܢ̈ܐ ܝܢܐ، ܪܒܐ ܒܩܪܝܐ ܝܢܐ، ܪܒܐ ܒܝܠܦܐ ܝܢܐ. يعني اليوم برأيك هي حصلت على حقوقها؟ تقريبا ܐܝܢ ܐܢܐ ܚܙܢ ܐܘܦ ܩܕܡܬܐ ܐܝܬ ܗܘܐ ܠܗܘܢ حقوق كفنانات، يعني مثلا ܐܝܬܠܚ فنانات عراقيات ܝܕܝܥܐ ܝܢܐ ܒܫܡܐ، ܡܐܟ ليلى عطار، ܡܐܟ نزيهة سليم، ܐܢܝ فنانات كثير من المبدعات. مبدعات ܝܢܐ ܐܝ ܩܕܡܬܐ ܘܐܢܝ ܡܢ ܪܘܕܐ ܝܢܐ ܘܐܕܝܐ ܕܐܝܬܠܚ فنانات تشكيليات ܪܒܐ ܣܘܕܢ̈ܐ ܝܢܐ ܒܓܪܫܐ، ܘمرأة يعني ܟܢܫ̈ܐ ܢܩܒ̈ܐ ܐܕܝܐ ܐܢܐ ܚܙܢ ܠܗܘܢ يعني ملهمين ܝܢܐ ܘܚܝܠܢ̈ܐ ܝܢܐ، وإحساس ܕܝܗܝ ܒܘܫ ܙܘܕܐ شفاف ܝܠܗ ܘܒܘܫ ܡܨܝ ܕܡܡܛܝ كأنه ܐܝܢ ܝܡܐ ܝܠܗ، ܐܝܢ ܚܬܐ ܝܠܗ، ܐܝܢ يعني ܚܒܪܬܐ ܝܠܗ، ܐܝܬ ܪܒܐ ܡܢܕܝܢ̈ܐ ܡܡܛܝܐ ܠܗܘܢ، ܘܓܪ̈ܝܬܐ ܚܝܠܢ̈ܐ ܝܢܐ ܩܐ مجتمع. زين، انت اليوم حضرتك بمن تأثرتي من ذول الفنانات؟ فنانات، ليلى عطار ܫܡܝܥܬܢ ܪܒܐ ܘܡܚܒܢ ܗܘܐ ܠܗ، ܘܐܢܝ ܟܠܗ ܣܘܕܢ̈ܐ ܝܢܐ، يعني ܐܝܬ ܡܓܕ ܟܠ فنانة ܐܝܬܠܗ أسلوب ܕܝܗ، اتجاه ܕܝܗ، ܐܢܐ ܡܚܒܢ ܠܗܘܢ. نعم. اليوم المجتمع العراقي كيف ينظر للفن بالنسبة للمرأة؟ ܐܕܝܐ ܦܪܣܬܐ ܪܒܐ ܒܚܙܝܐ ܝܘܢ، ܐܝܬ ܐܢ ܩܡܬܐ ܝܢܐ ܚܕܝ ܩܡ ܚܕܟܡܐ، ܩܡܬܐ ܘܐܕܝܐ ܗܪ ܐܝܬܠܗܘܢ ܚܕ ܕܘܟܬܐ ܣܘܕܢܬܐ، خاصة ܗܕܝ ܥܒܕܐ ܝܢܐ معارض تشكيليات عراقيات، ܐܚܟܝ فنانات. فنانات تقريبا 60 فنانة ܘܙܘܕܐ ܒܐܬܝܐ ܝܢܐ ܩܕ ܥܒܪܝ ܓܘ ܕܐܗܐ ܐܘܪܚܐ ܕفن، يعني ܐܝܬ ܪܒܐ تشجيع ܩܐ ܕܐܗܐ ܡܢܕܝ. إذن أكو تشجيع من قبل الأهالي أو ܐܒܗ̈ܐ ܗܕܝ ܪܒܐ ܒܩܪܝܐ ܝܢܐ، ܪܒܐ ܒܫܚܐ ܝܢܐ فنون، ܪܒܐ ܡܚܘܒܐ ܝܢܐ رسم، ܪܒܐ انفتاح ܐܝܬܢ. نعم. منو كان مشجع حضرتك بالفن أو رسم الألوان اللي حضرتك ترسميها؟ يعني قصدك ܡܢܝ ܩܡ شجع ܠܝ الرسم؟ قصدك المشجع الأول اللي كان برسم هذه اللوحات؟ ܗܠܒܬ ܩܕܡܝܬܐ ܒܝܬܝ ܐܒܗܝ ܪܒܐ شجعي ܗܘܘ ܠܝ ܓܘ ܟܪܟܘܟ، يعني ܐܢܫ̈ܐ ܕܟܪܟܘܟ ܪܒܐ ܡܚܒܝ ܗܘܘ فن، ܘܟܪܟܘܟ ܝܠܗ يعني ܗܝ ܕܘܟܬܐ ܕܒܪܝܐ فنانين ܡܢ ܫܥܪ̈ܐ. يعني كان مشجعك الأول. ܗܐ، ܐܢܝ ܪܒܐ ܐܝܬ ܗܘܐ ܠܗܘܢ يعني مشجعين، يعني ܪܒܐ ܗܝܪܝ ܗܘܘ ܓܘ ܕܐܗܐ ܡܢܕܝ. نعم. اليوم برأيك لماذا لم يعد درس الرسم بألقه وجماله؟ شنو يعني، ليش؟ يعني ܠܝܬ ܠܗ لم يعد درس الرسم يعني بألقه وجماله. ܝܕܥܬ ܡܘ، ܐܢܐ ܓܘ ܚܙܝܬܝ ܘܓܘ ܬܚܡܢܬܝ ܗܕܝ ܚܕܟܡܐ ܐܘܐ انترنت وموبايلات ܥܒܪܘܢ ܩܡ ܩܢܝ ܠܗ ܐܘܐ جيل ܡܢ ܟܠ ܡܢܕܝ. ܠܐ ܐܚܟܝ ܡܢ رسم. يعني رسم ܝܠܗ ܓܗܐ ܗܘܝܬ متفرغة 24 ܣܥܬ̈ܐ ܘܬܚܡܘܢܐ ܘܒܪܣܡܐ ܘܒܪܣܡܐ. ܐܕܝܐ ܬܢܝ ܠܟ ܕܘܩܢ موبايل. ܐܘܐ ܡܢܕܝ ܚܕܟܡܐ ܩܡ ܩܢܐ ܡܢ يعني لهذا السبب إنه يعني خلينا نقول ܘܠܡܐ ܐܢ تكنولوجيا ܚܕܟܡܐ ܒܘܫ ܐܬܪܐ ܠܡܢܕܝܢ̈ܐ عملي. نعم. حضرتك اليوم كيف نعيد دروس الرسم والموسيقى، أهميتها بالنسبة يعني الوضع اللي احنا عايشين بيه؟ الوضع ܐܘܢ ܝܥܢܝ ܟܡܐ ܐܢ ܐܝܬܠܟܝ، ܝܥܢܝ ܐܢ ܐܝܬܠܢ ܐܣܟܘܠܝ̈ܐ، ܐܢ ܐܝܬܠܢ ܝܠ̈ܐ، ܐܢ ܐܝܬܠܗܘܢ ܚܘܒܐ ܕܐܘܐ ܡܢܕܝ، ܫܓܥܚ ܠܗܘܢ، ܫܒܩܚ ܠܗܘܢ ܩܪܝ ܥܠܗ، ܝܠܦܝ ܥܠܗ، ܡܡܛܝܚ ܠܗܘܢ ܟܠܗ ܐܘܪ̈ܚܬܐ ܡܢܕܝܢ̈ܐ ܕܣܢܩܝ ܥܠܗ، ܩܕ ܐܢܝ ܫܓܥܝ ܗܡܫܐ ܘܦܝܫܝ ܓܘ ܕܐܗܐ ܐܘܪܚܐ ܕܝܢܐ ܡܚܘܒܐ. ܠܐ ܐܚܟܝ ܬܢܝܢ رسم، ܐܝܬܢ ܪܒܐ ܡܚܒܝ موسيقى، ܫܓܥܚ ܠܗܘܢ ܝܠܦܝ، ܩܪܝ ܠܗ، ܠܐ ܝܥܢܝ خلينا نقول كل واحد واختصاصه. اختصاص، يعني الفن بأنواعها، تمثيل، مسرح، سينما، كله فنون ܝܢܐ، ܝܥܢܝ المفروض ܩܐ ܟܠܗ ܫܓܥܚ. نعم. حضرتك عملتي في الكثير من الدورات وتعليم وتطوير المهارات الرسم والتخطيط، خصوصا للأطفال. شنو اللي يميز العمل للطفل؟ ܝܣܘܪܐ ܗܠܒܬ، ܐܘܪܚܐ ܕܡܠܦܬܐ ܚܕܟܐ ܒܘܫ ܗܣܢܝ ܝܠܗ. ܣܒܒ ܐܘ ܡܘܚܗ ܟܡܐ ܡܨܐ ܫܩܠ ܒܕ ܝܠܐ، ܡܠܦܬ ܠܗ. مثلا ܡܠܦܚ ܠܗ ܒܦܨܠܐ، مثلا أشكال هندسية ܕܐܟܝ ܦܠܛ ܡܢܕܝ ܡܢܗ، ܕܐܟܝ رسم ܘܪܢܓܐ، ܝܗܒܚ ܠܗ ܒܐܝܕܗ ܪܢܓܐ ܘܐܘܢ عفويا، ܣܘܕܢܬܐ ܡܬܐ ܪܢܓܐ ܘܒܚܙܬ ܠܗܘܢ ܐܢܝ ܦܠܛܝ ܪܒܐ ܫܦܝܪܐ، ܡܨܬ ܐܢܬ ܡܪܝܙܬ ܡܢܗ، ܡܠܦܬ ܠܗ ܢܝܚܐ ܢܝܚܐ. ܣܘܕܢܬܐ ܝܠܗ ܡܠܦܬܐ، ܐܢܬ ܒܝܕܥܬ ܐܝܬܠܟܝ ܐܘܐ موهبة ܝܠܗ، ܐܘܐ ܠܐ ܝܠܗ موهوب. ܡܢ ܕܐܢܝ ܫܢ̈ܐ ܐܢܫܐ ܡܨܐ ܦܪܫ ܠܗܘܢ. نعم. شاركتي بمعرض دولي بإسطنبول. شنو اللي وجدتيه الرسم كعالميا ولا يوجد هنا؟ ܗܡܢ ܐܢܐ ܐܘܐ ܗܘܐ ܠܗ ܦܪܣܬ ܩܬܝ ܡܢܕܪܫ ܡܢ ܡܕܪܫܬܐ ܕܝܢ ܗܘܐ ܓܘܗ، ܐܢܐ ܘܬܪܝ ܐܣܟܘܠܝ̈ܬܢ ܫܘܪܟ ܠܢ ܓܘ ܕܐܘܐ، ܐܢܐ ܫܘܪܟ ܗܘܐ ܠܝ ܒشناشيل بغدادية، ܝܥܢܝ، ܚܕ ܡܢܕܝ ܣܘܕܢܬܐ ܗܘܐ ܩܬܢ، ܩܡ ܐܬܝܐ ܠܢ ܚܕ ܕܐܟܝ ܬܢܝ تكريم ܩܬܢ، ܘܐܢܐ ܗܠ ܒܘܫ ܙܘܕܐ ܡܢ ܗܕܟܐ، ܐܝܐ فترة ܗܘܝ ܗܘܐ ܠܗ ܕكورونا ܗܘܐ ܠܗ ܦܬܚܬܐ ܕonline، ܪܒܐ مواقع الفيس، ܫܘܪܟ ܠܝ ܒܝܗ مواقع عالمية، ܓܘ ܓܪܫܬܐ ܕܠܘܚ̈ܐ ܘܡܨܠܝܬܐ ܘܫܪܟܬܐ ܡܢ ܪܒܐ فنانين ܝܘܪܘܦܢܝ̈ܐ. ܦܐ ܐܢܝ، ܝܥܢܝ ܒܕܐܟܝ ܡܨܬ ܝܕܥܬ ܐܢܬ ܨܦܝܝ ܫܕܪܝ ܠܟܝ إشعار إنه ܐܢܬ ܩܡ ܠܟܝ لوحة ܕܝܟܝ ܗܕܟܐ، ܥܐܕܐ ܕ10 ܝܠܗ، ܥܐܕܐ ܕ5 ܝܠܗ، ܥܐܕܐ ܕܗܕܟܐ ܘܫܕܪܝ ܗܘܐ ܠܢ شهادة. ܐܘܐ ܚܕ ܡܢܕܝ ܪܒܐ ܣܘܕܢܐ ܝܠܗ، ܒܬܦܩܬ ܡܢ ܪܒܐ ܕܘܟܢ̈ܐ، ܒܝܕܥܝܐ فن ܕܟܠ ܐܬܪܐ ܕܐܟܝ ܝܠܗ ܘܟܠ ܚܕ ܡܚܒܬܗ ܡܘ ܝܠܗ. المشاركين ܐܝܫܩܕ كانوا، يعني برأيك كانوا ܐܝܫܩܕ؟ ܓܘ ܕܐܗܐ ܐܚܟܝ ܡܕܪܫܬܐ ܕܝܢ ܝܗܘܐ برسم ܐܚܟܝ. فقط؟ ܐܚܟܝ، ܐܝܢܐ ܐܢ مواقع ܐܚܪܢܐ ܠܐ ܪܒܐ ܫܪܟܝ. زين، ܐܝܫܩܕ استمريتي بهاي اللوحة؟ شنو اللوحة اللي حضرتك عرضتيها؟ ܗܡܢ ܐܢܐ ܫܩܠ ܠܝ شناشيل بغدادية، ترمز إلى معالم عراقية بغدادية. فقط بس لوحة شاركتي بيها؟ لوحة ܗܘܐ ܐܚܟܝ، ܗܝ ܐܝ شناشيل بغدادية، وما أنا عبرت عن معالم بغدادية، يعني عراقي يدل على معالمه بالبناء، يعني. نعم. ܐܢܐ ܡܢܕܝܢ̈ܐ ܐܢܐ ܣܘܕܝܬܐ ܐܝܓܗ ܫܪܟܢ ܗܕܟܐ ܕܘܟܢ̈ܐ، عبرن عن معالم ܕܗܘ ܐܬܪܐ ܕܝܢ ܓܘܗ. نعم. المشاركات الأخيرة اللي حضرتك أنت، كنت بمعرض الفنانات التشكيليات على قاعة جمعية الفنانين التشكيليين. حدثيني ممكن عن هذا المعرض. ܗܡܢ ܐܘܐ معرض ܩܕܡܝܐ ܗܘܐ ܐܢܐ ܫܘܪܟ ܠܝ ܒܝܗ ܒܚܕ ܠܘܚܐ، ܗܡܢ ܐܝܓܗ ܕܚܫ ܠܝ ܫܘܪܟ ܠܝ ܒܝܗ، ܐܝܓܗ ܕܚܙܝܐ ܠܗܘܢ ܪܒܐ ܡܘܚܒܢ، ܗܠܒܬ ܐܢܝ ܝܥܒܕܝ، ܟܐ ܦܪܫܝ تقريبا ܚܕ 150، 80، ܝܬܝ ܫܪܟܝ فنانات، ܟܐ ܦܪܫܝ ܠܘܚܐ ܕܐܝܢ ܒܬ ܫܪܟܐ. ܐܝܓܗ ܕܝܕܥ ܠܝ لوحة ܕܝܝ ܫܘܪܟܬܐ ܗܘܐ، ܪܒܐ ܚܕܝ ܗܘܐ ܠܝ، ܣܒܒ ܝܕܥ ܠܝ ܒܓܢܝ ܐܢܐ ܡܛܝ ܠܝ ܠܚܕ ܕܘܟܬܐ، ܟܠܗ فنانين ܝܢܐ، ܠܐ ܝܠܗ ܐܝ، ܝܥܢܝ، ܐܢܝ فنانين ܡܛܝ ܝܢܐ ܚܕ ܕܪܓܐ ܒفن ܕܝܗܝ ܚܝܠܢܐ ܝܠܗ، ܝܕܥ ܠܝ ܒܓܢܝ ܡܛܝ ܠܝ ܠܕܐܗܐ مستوى، ܐܢܐ ܡܢ ܐܝܡܢ ܦܠܚܢ ܠܕܐܘܐ ܫܘܠܐ ܩܕ ܡܛܝܢ ܗܘܐ. ܚܕ تجربة ܪܒܐ ܣܘܕܢܬܐ ܗܘܐ ܩܬܝ، ܘܒܛܠܒܢ ܗܡܫܐ ܗܘܝܢ ܓܘ ܕܐܢܝ. ما هو برستيج الفنانة شميرام؟ ܗܡܢ برستيجي ܐܢܐ ܟܠ ܝܘܡ ܝܘܢ، ܝܥܢܝ، ܬܢܝܢ ܠܟܝ، فنان ܡܘ ܝܠܗ؟ إحساس وإلهام ووحي. ܝܘܡܢ̈ܐ ܕܐܬܝ ܠܝ ܓܪܓ ܥܒܪܢ ܒܝܗ، ܒܦܪܫܐ ܕܝܝ، ܒܪܢܓܐ ܕܐܝܬܠܝ، ܘܡܚܒܢ ܪܢܓܐ ܪܒܐ ܡܬܢ لوحة ܐܘ باليه ܕܝܝ ܡܬܢ ܓܘ ܪܢܓܐ، ܐܝܓܗ ܕܡܬܢ ܐܢ ܪܢܓܝ ܦܠܛܝ ܡܢܝ، ܪܒܐ ܚܕܝܢ ܐܝܓܗ ܕܚܙܢ ܠܗܘܢ ܩܡ ܥܝܢܝ. ܐܬܝܢ ܡܬܢ ܠܘܚܐ ܕܝܝ، ܐܝܓܗ ܕܗܘܐ ܚܘܪܐ ܘܡܠܝܢܐ ܒܡܥܢܝܐ، ܬܚܡܢܬܝ ܘܨܠܡܢܬܝ ܪܒܐ ܗܘܝܢ ܪܗܬ. زين، كم وقت حضرتك، يعني، كم ساعة ترسمين في اللوحة أو الفرشاة؟ ܝܘܡܐ ܐܝܬ ܐܢ ܠܝܬ ܠܝ ܫܘܠܐ ܐܘ ܚܕ ܡܢܕܝ، ܗܠܒܬ ܒܝܘܡܐ ܝܬܒܢ ܡܢ ܩܕܡܬܐ ܗܠ ܣܥܬ 3، 4، ܚܕ 7 ܣܥܬ̈ܐ، ܒܣ ܐܝܬ ܠܝ ܩܝܡܬܐ ܡܢܝܚܬܐ، ܩܝܡܢ ܘܕܥܪܢ ܥܠܗ. زين، شلون، يعني موضوعك للوحة يكون؟ ܗܡ ܙܡܘܬ. يعني من اختيار مثلا موقف أو صورة أو مثلا فكرة ببالك، يعني تعبرين عنها. ܐܘܐ ܝܬܝܐ ܐܢ ܐܝܬܠܢ معارض، ܡܬܝ ܠܢ ܫܡܐ ܕمعارض ܦܠܚܚ ܥܠܘܗ، ܐܝܢܐ ܡܢܕܪܫ ܗܘܝܐ ܡܢ ܬܚܡܢܬܝ. ܚܕ ܚܕ ܓܘ ܐܘܢ ܓܘ ܚܕ ܡܢܕܝ، ܐܢ ܥܓܙ ܠܝ، ܐܢ ܡܚܕܝ ܠܝ، طبعا أحاسيس وانفعالات ومشاعر، ܓܘ ܒܠܝ ܦܠܛܝ ܐܝܟܐ؟ بفن ܕܝܟ، بلوحات، ܒܦܠܛܢ. ܝܥܢܝ ܪܒܐ ܗܕܟܐ ܡܢܕܝ ܦܠܚܢ ܐܢܐ. ܝܥܢܝ ܐܬܝܐ ܠܝ ܨܠܡܢܬܐ، ܓܘ ܒܠ ܩܝܡܬ ܝܢ ܐܢܐ ܒܬ ܦܠܚܢ ܐܘܐ. ܘܠܐ ܗܘܝܢ ܪܗܬ ܐܠܐ ܦܪܩܢ ܘܡܨܠܢ ܝܢ ܐܘܐ ܝܗܘܐ ܓܘ ܨܠܡܢܬܝ، ܕܘܠܗ ܦܠܛ ܠܗ ܠܕܐܘܐ ܘܩܐ. زين. يعني اللوحة شلون، يعني برأيك تكون تحبيها؟ يعني بأي وقت مثلا تكونين لوحة كاملة وتقدرين إنه تستدرجين كل الفكر اللي ببالك؟ ܗܡ اللوحة ܐܝܢ، ܝܥܢܝ ܐܢܐ ܟܣܠܝ ܠܐ ܦܪܩܐ ܓܘ ܚܕ ܝܘܡܐ. لوحة ܟܡܐ ܕܦܠܚܬ ܥܠܗ ܬܢܝܐ ܠܟ ܗܝ ܦܠܘܓ، ܝܥܢܝ ܠܝܬ ܠܗ ܦܪܩܬܐ. ܐܝܢܐ ܐܢܐ ܐܝܓܗ ܕܡܛܢ ܚܕ ܡܢܕܝ ܬܝܢ ܗܠ ܠܐܟܐ ܘܐܢܐ ܦܪܩ ܠܗ ܐܘܐ ܕܐܝܬ ܗܘܐ ܠܝ ܡܢ ܨܠܡܢܬܐ وانفعال ܡܘܬܝ ܠܝ ܓܘ لوحة ܕܝܝ. ܒܥܝ ܠܗ ܙܘܕܐ ܒܨܘܪܐ ܐܢܐ ܒܚܙܝܐ ܝܘܢ ܓܢܝ ܠܐܟܐ ܗܘܐ ܠܝ ܪܗܬ. ست شميران، حدثينا اليوم عن ألوانك اللي حضرتك أنت تفضليها. تحبين المائية أفضل أم الزيتية أم شنو يعني بالضبط بالنسبة للوحاتك من ترسميها؟ ܐܢܐ ܗܡܢ ܕܡܓܕ ܩܡܬܐ ܪܒܐ ܡܦܠܚܢ ܗܘܐ ألوان زيتية، ܪܒܐ ܡܚܒܢ ܗܘܐ ܠܗܘܢ، ܣܒܒ ܦܘܠܚܢܐ ܒܝܗ ܪܫܐ ܝܗܒܝ ܠܟܝ ܥܕܢܐ ܩܕ ܡܨܬ ܡܙܓܬ ܪܢܓܐ ܒܪܢܓܐ ܘܫܒܩܬ ܠܗ ܬܠܬܐ ܝܘܡܢ̈ܐ ܐܬܝܬ ܦܠܚܬ ܒلوحة ܕܝܟܝ، ܦܝܫܬܐ ܝܠܗ ܕܐܟܝ ܕܝܠܗ ܦܐܫ ܪܢܓܐ. ܪܗܛܘܬܝ ܐܘܦ ܓܘ ܚܒܛܐ ܕܪܢܓܐ، ܩܕ ܐܝܓܗ ܕܡܬܢ ܠܗ ܠܘܚܐ ܟܐ ܫܩܠ ܗܘܐ ܥܕܢܐ، ܐܝܬ ܠܝ حرية ܓܘ ܡܘܬܐ ܕܪܢܓܐ. ܡܦܠܚܢ ܗܘܐ ܠܝ ܟܡܐ ܫܢ̈ܐ ܐܘܢ، ܒܬܪ ܐܕܝܐ ܗܘܐ ܠܗ، ܡܘܝ ܠܗܘܢ، ܦܠܛ ܠܗܘܢ ألوان أكريليك. أكريليك ܕܡܝܐ ܝܠܗ الزيتي، ܐܚܟܝ ܐܝܢܐ ܓܠܕܐ ܟܐ ܒܪܙܝ. ܪܒܐ ܓܠܕܐ ܟܐ ܒܪܙܝ. ܐܢܝ ܝܥܢܝ ܫܩܠܢ ܗܘܐ ܗܠ ܡܬܢ ܚܒܛܢ ܪܢܓܐ ܟܐ ܒܪܙ. ܦܐ ܐܝܢܐ ܡܘ ܚܕ ܡܢܕܝ ܣܘܕܢܐ ܝܠܗ ܓܘ ܐܢܐ ܪܢܓܐ ܕأكريليك، ܡܠܦܝ ܠܟܝ رسمة ܓܠܕܐ. ܪܒܐ ܓܠܕܐ ܐܢܫܐ ܝܠܗ ܝܠܦ ܓܘ ܓܫܬܐ ܕܠܘܚܐ ܘܡܬܝܬܐ ܕܪܢܓܐ. ܐܝܢܐ ܚܙܬ ܠܗ ܩܐ ܒܪܙܬܐ ܓܠܕܐ ܟܐ ܒܪܙܐ ܠܘܚܐ، ܡܨܬ ܓܘ ܚܕ ܝܘܡܐ ܦܪܩܬ ܠܗ لوحة ܕܝܟܝ. ܣܒܒ ܒܪܙܐ ܝܠܗ ܬܦܠܘܚ ܥܠܗ ܒܪܗܛܘܬܟܝ. ܐܝܢܐ زيتي ܠܐ، ܟܐ ܫܒܩܢ ܗܘܐ ܠܗ ܚܕ ܝܘܡܐ، ܝܬܒܢ ܗܘܐ ܝܘܡܐ ܬܪܝ، ܐܘ ܬܠܬܐ ܚܕܟܡܐ ܓܘ ܚܕ ܓܗܐ ܣܬܘܐ ܢܝܡܢܘܬܐ ܪܢܓܐ ܟܐ ܦܐܫ ܗܘܐ. ܟܐ ܣܦܪܢ ܗܘܐ ܦܝܫܐ ܗܘܐ ܒܝܬ لوحة ܕܝܝ ܚܕ ܫܒܬܐ ܒܣܦܪܢ ܐܢܐ ܚܕܟܐ ܐܘ ܪܢܓܐ ܩܕ ܒܪܙ ܐܬܝܢ ܡܬܢ ܒܪܝܫܗ ܘܦܠܚܢ ܗܘܐ. ܐܝܢܐ ܐܢܐ أكريليك ܠܐ، ܪܒܐ ܣܘܕܢܐ ܝܢܐ، ܒܘܫ ܓܠܕܐ ܝܢܐ. ܘܪܢܓܐ ܕܡܚܒܢ ܪܣܡܢ ܒܝܗ ܐܢܐ ܒܙܘܕܐ. ܐܝܬܠܢ ܐܚܢܢ ܗܠܒܬ ܝܕܥܬ ألوان الحارة ܝܢܐ ܣܡܘܩܐ ܘܙܪܕܐ. دائما تحبي هالألوان الباردة؟ ܐܢܐ ܐܢ ܩܝܪܐ ܚܕܢܬܐ ܪܚܩܢ ܗܘܐ ܪܒܐ ܡܢܗ، ܠܐ ܡܚܒܢ ܗܘܐ ܬܢ ܗܘܐ ܐܡܪܝܢ ܐܢܐ ܪܢܓܐ، ܝܥܢܝ ܠܐ ܡܚܒܢ ܗܘܐ ܗܡܫܐ ܪܣܡܢ ܗܘܐ ܐܢܐ ܪܢܓܐ ܫܚܝܢܐ، ܐܢܐ ألوان الحارة ܩܪܚ ܠܗܘܢ. ܝܥܢܝ ܟܡܐ لوحات، ܟܡܐ معارض، ܘܦܝܫ ܠܝ ܚܕܢܬܐ ܪܒܐ ܝܪܝܟܬܐ ܒܕܐܢܐ، ܠܐ ܝܕܥܢ اندفاع ܫܚܝܢܐ ܐܝܬ ܗܘܐ ܠܝ ܩܐ ܟܠ ܡܢܕܝ، ܐܝܬ ܗܘܐ ܠܝ شغف ܓܘܪܐ احتمال ܥܒܪܢ ܗܘܐ ܒܕܐܢܐ ܪܢܓܐ. ܐܝܢܐ ܐܕܝܐ ܐܝܬ ܠܝ ܚܕܢܬܐ، ܚܙܝܐ ܝܘܢ ܕܘܢ ܦܪܝܫܬܐ، ܒܪܢܫܐ ܓܗ ܕܥܒܪ ܓܘ ܚܕܟܐ، ܡܚܬܢܝܢ ܚܕ ܐܝܩܘܬܢ ܐܬܝܐ ܩܐ ܒܪܢܫܐ، ܡܩܫܐ ܠܗ ܐܝܕܐ ܕܐܢܫܐ. ܬܠܝ ܠܕܪܓܐ ܐܢܐ ألوان الباردة ܟܐ ܬܢܚ ܠܗܘܢ. ܚܙܬ ܠܗܘܢ ܪܒܐ ܕܝܗ لوحات ܕܝܝ ܚܫܐ ܠܕܐܗܐ اتجاه ܐܚܪܢܐ، ܠܕܐܘܐ ܪܢܓܐ. ܪܒܐ ܒܪܣܡܢ، ܗܕܝ ܡܢ ܒܥܝܢ ܕܥܪܢ ܠܕܐܢܐ ܪܢܓܐ ܫܚܝܢܐ، ܣܡܘܩܐ ܝܠܗ، ܙܪܕܐ ܝܠܗ، ܡܪܢ ܠܗܘܢ ܠܡܨܝܐ. ܒܚܫܒܢ ܐܝܐ ܕܝܬܢܝ ܝܠܗ، ܒܫܩܠܬܘܢ ܩܐ ܓܢܝ ܒܚܫܒܢ فترة الزرقاء، ܐܚܟܝ ܪܢܓܐ ܩܝܐ ܡܦܠܘܚܢ، ܐܢܝ ܡܝܠܐ، ܩܝܢܐ، ܐܢܝ ܟܠ ܪܢܓܐ شفاف ܩܝܐ ܝܢܐ، ܦܠܚܢ ܒܝܗ ܐܗܐ ܚܕܢܬܐ ܝܪܝܟܬܐ ܒܝܗ. ܘܗܠ ܐܕܝܐ، ܝܥܢܝ، ܒܥܝܢ ܦܬܠܢ ܕܥܪܢ ܪܢܓܐ ܐܚܪܢܐ ܠܡܨܝܐ. ܒܚܫܒܢ ܐܝܐ ܐܝܟ حالة ܝܠܗ ܒفنان. ܒܚܫܒܢ فنان ܗܘ ܪܒܐ حالة، ܐܗܐ ܡܢܕܝ ܫܡܥܢ ܗܘܐ ܒܣ ܗܘܐ ܠܗ ܡܓܕ ܒܝܝ، ܒܪܓܫܢ ܗܕܝܐ. حلو. حضرتك دائما تحبين تقعدين ترسمين حضرتك بوحدك، أم أكو مشاركات، يعني، من فنانين أو رسامين تحبين تكونين، يعني، مشاركة وياهم؟ ܐܝܬ ܡܓܕ ܐܢܐ ܗܠܒܬ، ܕܐܟܝ ܬܢܝ ܐܣܣܢ لوحة ܘܫܪܝܢ ܒܝܗ ܒܓܪܫܬܐ ܘܬܚܡܢܬܝ ܗܘܝܐ ܩܡܬܐ ܓܘ ܒܝܬܐ ܬܚܡܢܢ ܒܝܗ. يعني جربتي هاي ܓܘ، ܗܝ ܐܘܐ ܫܘܠܢ ܝܠܗ ܗܠܒܬ، ܝܥܢܝ ܐܢܐ ܓܘ ܒܝܬܐ ܦܠܚܢ ܘܐܝܬܠܢ ورشة ܕܠܘܩܐ، ܓܡܥ ܓܘܗ ܪܒܐ فنانين، ܚܒܪ̈ܘܬܝ ܝܢܐ، ܦܠܚܚ ܡܘܕܠ ܐܝܬܠܢ ܓܘܗ ܪܒܝܐ، ܐܢ ܪܒܝܐ ܟܐ ܡܠܦܝ ܠܢ ܗܡܫܐ ܝܗܒܝ ܡܢܢ ܓܘ ܟܠ ܦܨܘܠܬܐ ܥܒܕܚ ܠܗ، ܓܘ ܦܘܠܚܢܢ. ܘܐܚܢܢ ܬܡܐ، ܝܥܢܝ ܐܢܐ ܕܢܬܢ ܚܡܬܐ ܬܚܡܢܬܝ ܝܬܝܐ ܓܘ ܒܝܬܐ، ܟܐ ܐܣܣܢ لوحة ܓܘ ܒܝܬܐ، ܡܬܢ ܗܝ ܬܚܡܢܬܐ ܘܗܘܝ ܠܝ ܨܠܡܢܬܐ، ܫܪܝܢ ܒܝܗ ܓܘ ܒܝܬܐ، ܐܢ ܠܐ ܬܘܡܡܐ ܠܝ ܗܠܒܬ. ܐܝܬܠܢ ܝܘܡܐ ܬܠܬܒܫܒܐ، ܝܘܡܐ خاص ܝܠܗ ܓܘ ܕܐܝܐ ܘܪܫܐ، ܓܡܥܚ ܐܚܢܢ ܟܠܢ ܓܘܗ. ܝܙܚ ܟܠܗ ܝܬܝ ܡܘܝܐ لوحات ܕܝܗ. ܝܬܒܚ ܚܙܚ ܥܘܕܠܐ، ܟܐ ܬܚܡܢܚ ܡܘܕܠܐ، ܚܕ ܟܐ ܗܡܙܡ ܡܢ ܕܗܘ ܐܚܪܢܐ، ܟܐ ܚܙܚ ܚܕ ܠܘܚܐ ܕܗܘ ܐܚܪܢܐ، ܚܕ ܝܗܒܠ نصيحة ܩܐ ܕܗܘ ܐܚܪܢܐ، ܘܣܘܕܢܬܐ ܝܠܗ ܪܒܐ ܐܝܓܗ ܕܦܠܚܢ ܡܢܗ، ܝܥܢܝ ܪܫܐ ܕܟܠܗ ܐܢ ܕܚܕܪ̈ܘܢܐ ܐܚܢܢ، ܡܢܚ ܐܚܢܢ ܦܪܡܘܝܐ ܐܚܢܢ لغة ܕܝܚ ܟܐ ܗܡܙܘܡܐ ܝܠܗ، لغة الفن ܐܝܟ ܕܬܢܚ، ܓܪܫܬܐ ܕܫܟܠܐ. ܗܘ ܡܢܕܝ ܪܒܐ ܣܘܕܢܐ ܝܠܗ. حدثيني اليوم عن أول ما بديتي بهوايات الرسم، شقد كان عمرك؟ ܐܢܐ ܗܠܒܬ 19 ܫܢ̈ܐ ܫܘܪܐ ܠܝ، ܩܡ ܬܢܚ ܒܫܘܪܝܐ ܗܠܒܬ، ܒܘܩܪܐ، ܩܡ ܬܢܚ 19 ܫܢ̈ܐ ܫܘܪܐ ܠܝ، ܝܥܢܝ ܓܘ ابتدائية ܫܘܪܐ ܠܝ ܒܪܣܡܐ ܘܗܠ ܐܕܝܐ. ܘܐܝܬ ܠܝ ܚܝܠܐ ܐܠܗܐ ܝܗܒܠܢ، ܝܗܒܠܝ ܚܝܠܐ، ܗܪ ܦܝܫܢ ܒܪܣܡܐ، ܣܒܒ ܐܘ ܡܢܕܝ ܪܒܐ ܡܚܒܢܐ. زين، أول لوحة رسمتيها ما زلتي محتفظة بها لحد هاي يعني اللحظة؟ ܐܝ ܕܡܓܕ ܐܢܐ ܫܘܪܝܐ، ܩܡ ܬܢܚ ܓܘ ܟܪܟܘܟ ܝܢ ܗܘܐ ܣܘܪܬܢ ܗܘܐ، ܝܥܢܝ ܐܣܟܘܠܝܬܢ ܗܘܐ ܓܘ مدرسة، ܪܣܡ ܠܝ ܠܘܚܐ ܩܕܡܝܐ ܝܗܘܐ معرض ܐܝܬ ܗܘܐ ܠܢ ܓܘ مدرسة. ܫܘܪܟ ܠܝ ܓܘ معرض مدرسة ܚܕ لوحة ܕܘܪܕܐ ܪܣܡ ܗܘܐ ܠܝ. ܘܚܕܐ ܐܚܪܬܐ لوحة ܪܣܡ ܗܘܐ ܠܝ منظر طبيعي، ܡܢ لوحات ܐܢ ܦܘܠܛܐ ܠܝ ܗܠܒܬ ܟܐ ܢܩܠܢ ܗܘܐ، ܐܢܐ ܗܝ ܥܕܢܬܐ ܪܒܐ ܟܐ ܢܩܠܢ ܗܘܐ ܫܟܠܐ، ܠܐ ܟܐ ܪܣܡܢ ܗܘܐ ܪܒܐ ܡܨܠܡܢܬܝ. ܣܒܒ ܠܐ ܡܨܢ ܗܘܐ ܪܣܡܢ ܗܘܐ ܡܢܕܝ ܡܨܠܡܢܬܝ ܐܠܐ ܚܙܢ ܘܢܩܠܢ ܗܘܐ ܗܠ ܡܩܘܝܢ ܗܘܐ ܓܢܝ. ܦܣܡ ܓܗܐ ܫܩܠܢ ܗܘܐ ܟܠ ܡܢܕܝ ܕܩܡ ܥܝܢܝ ܪܣܡܢ ܗܘܐ، ܦܐ ܢܩܠܢ ܗܘܐ لوحات ܘܫܘܪܟ ܗܘܐ ܠܝ ܓܘ مدرسة، ܝܥܢܝ ܐܚܟܝ ܕܝܗܘܐ ܣܘܕܢܬܐ ܗܝ ܠܘܚܐ ܕܝܝ مدرسة ܫܩܝܠܐ ܠܗ ܩܐ إدارة ܡܘܬܒܐ ܠܗܘܢ. صحيح. زين، اللوحة اللي حضرتك رسمتيها، منو أول شخص شافها؟ ܝܥܢܝ ܡܢ ܩܕܡܬܐ. يعني ما زلتي لحد هاي اللحظة تتذكرين أنه رسمتي اللوحة وشافها شخص وشجعك وما زلتي تستمرين بالرسم؟ ܗܡ ܒܫܘܪܝܐ ܐܢܐ ܗܠܒܬ ܩܡ ܬܢܚ ܓܘ ܟܪܟܘܟ ܐܒܗܝ ܘܚܕ ܬܡܐ، ܐܢܫ̈ܐ ܕܟܪܟܘܟ، ܝܥܢܝ ܐܝܬ ܗܘܐ ܠܢ ܘܬܐ ܘܦܠܛܐ ܚܙܝ ܗܘܐ، ܐܝܬ ܗܘܐ ܠܢ ܚܕ، ܐܝܟ ܕܬܢܝܢܚ نادي آشوري ܝܬܝ ܗܘܐ، مسؤول ܬܡܐ ܐܬܐ ܠܗ ܩܡ ܚܙܝ ܠܝ، ܝܕܥ ܠܝ ܐܝܬܢ ܗܕܡܐ ܬܡܐ ܩܡ ܫܓܥܝ ܠܝ ܡܢ ܐܬܢ ܟܐ ܒܪܬܐ ܒܪܣܡܐ ܕܗܕܟܐ ܠܘܚܐ، ܐܢܐ ܠܘܚܐ ܪܒܐ ܫܦܝܪܐ ܐܢܐ ܡܘܬܝܬܢ ܗܘܐ ܓܘ ܒܝܬܐ ܗܠܒܬ. ܚܙܝܐ ܠܗ ܡܢ ܣܘܒܢܢ ܒܘܫ ܙܘܕܐ، ܥܒܕܚ ܠܗ معرض، ܝܥܢܝ ܐܬܢ ܕܚܕ ܫܘܠܐ ܪܒܐ ܦܘܠܚܢܐ ܫܦܝܪܐ ܝܠܗ، ܫܘܪܐ ܠܝ ܡܢ ܕܗܘ ܝܘܡܐ ܐܢܐ ܦܠܚܐ ܘܥܒܕܐ معارض ܝܥܢܝ ܦܐ ܦܠܛ ܠܝ ܠܦܬܐ، ܦܠܛ ܠܝ ܠܦܬܐ ܘܩܡ ܝܕܥܝ ܠܝ ܪܒܐ ܡܢ ܕܗܘ ܥܕܢܐ. زين، احنا نشكرك ونشكر تواجدك في برنامج برستيج، ونتمنى لك طبعا كل الحياة السعيدة في لوحاتك الفنية المبدعة. ܗܘܝܬܘܢ ܪܒܐ ܒܣܝܡ̈ܐ ܘܒܣܝܡܬܐ ܪܒܐ ܠܕܐܗܐ ܚܘܪܙܐ ܣܘܕܢܐ ܘܫܦܝܪܐ. ܒܛܠܒܢ ܡܪܝܐ ܗܘܝܢ ܡܨܘܝܬܐ ܚܝܠܘܟܘܢ ܩܐ ܐܕܝܘܡ. ܗܘܝܬܘܢ ܪܒܐ ܒܣܝܡ̈ܐ. شكرا لك. إذن مشاهدينا الكرام، شكرا لحسن المتابعة. نلتقيكم في حلقات أخرى. إلى اللقاء.